ሰላመትነ ትብጽሐኩም እት ቀበት ዐድ ወካርጅ እንደገኩም በርናምጃትነ ትታብዑ ለህሌኩም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ዮም 23 ወርሕ 8 2025 ቱ፣ ከእዘ ሰዓት 8 ጋብእ ላ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከማ እዩ ዲብ አርእስ አክባር እግል አስተብዴ። እዳረት አቅሊም ምግብ አንፋራ እብ ምህነት አድሐረት። ፈርዕ ከደማት መራቀበት አቅሊም ጋሽ በርከ መሓደራት ከልከሎት ብቅል ወሔዋን ነዘማ። እት አቅሊም ዐንሰበ ናይ ከረም ምህሮ ስናት ለከስስ ህድግ ገብአ። ምን አክባር ካርጅ፣ ጃፓን ወግብለት ኮርያ ዕላቀተን እግል ለአተርዳ አተፈቀያ። ቻይና ዕቁር አርዛቅ ጠቢዐታይ ጋዝ ከም ረክበት ሸርሐት። ጄሽ ኒጀር ውቁል ቃይድ ሐሽም እርሃብ ቦኮ ሐራም ከም ቀትለ ሐበረ። አርእስ አክባር ታብዑ ጸናሕኩም። ዲብ ተፋሲል አክባር ግነት ዐደ፣ እዳረት አቅሊም ምግብ እብ ለትፈናተ መጃላት ለአድረሰቶም 340 ነፈር አድሐረት። ተቅሪር እሊ ከበር መንሱር ዑስማን እግል ትቀድሙ ቱ። እዳረት አቅሊም ምግብ፣ ምን ወርሕ ጁን እንደ አንበተት እብ ለትፈናተ መጃል ተአደርሶም ለጸንሐት 124 አንሳት ለብእቶም 340 ነፈራ፣ እት ዮም 23 ኦጎስት አድሐረት። ለተእሂል መጃላት እዳረት ወመርሒት ወሂበት ከደማት፣ መራዔት አሽትል ወዕንቦባ፣ አዳለዮት ሽፍር ጠቢዐት ክምሰልሁማ፣ አዳለዮት ክቱብ ሕፍዝ ለከምከመ ክም ዐላ፣ መስኡል ውሕደት ጠወሮት መቅደረት አዳም ሻብ በረኸት ታደሴ ሐበረ። ለሀደፍ ህዬ፣ መቅደረት ወአምር ሸቃላ እንደ ትወቀላ፣ ብቅዔ ለቡ ሳፊ ወሻፍግ ከደማት እግል ልትአከድ ክምቱ አብርሀ። ምዲር ዓም ቅስም እዳረት ወማልየት አሰይድ ተኬ ቀለታ እብ ጀሀቱ፣ ለተእሂል እብ መቅደረት ከርስ ናይ አቅሊም ወምን አምሪካ ለመጽአ ዶክቶር ሀይሌ ንጉሴ ክም ተሀየበ ሐቆለ ሐበረ፣ ለትረከበ አምር ምስል ሽቅል እንደ ጻበጠ እብ ፍዕል ኢትከደመ እቡ ምን ገብእ፣ ክም ናይ ዶሉ ሐብሬ ዓዲ እንደ ገአ እግል ልትረሰዕ ሰበት ቀድር፣ ደረሳ ወለትከስሶም ጀሃት እሊ እንደ ፈህመው እብ ዋጅብ እግል ልሽቀው እቡ ተሐሰበ። ሓክም አቅሊም ምግብ አሰይድ ፍስሃዬ ሀይለ ህዬ፣ ሐዞት ለተእሂል እንደ ሸርሐ፣ እሊ ለሸብህ ተእሂላት እብ ትሉሉይ ለልትሀየብ እቡ ሓላት እግል ልትከለቅ፣ ደረሳ ህዬ እብ ፍዕል እግል ልጠውሩ እንደ ትፋና ለተእሂል ለነዘመው ወለአድረሰው ጀሃት ሐመዳ። ዲብ ደንጎባ፣ እግል ደረሳ ወመደርሲን ወረቀት ሸሃደት ትትሀየብ እት ህሌት፣ እግለ ምን አምሪካ ለመጽአ ሕሱር መዋጥን ዶክተር ሀይለ ንጉሰ ህዬ፣ እብ ስሜት እዳረት አቅሊም ሀድየት ተሀየበቱ። ሹክረን መንሱር ዑስማን። ፈርዕ አቅሊም ጋሽ በርካ ከደማት መራቀበት ኩልኩሎት ብቅል ወሔዋን ለረከዘ መሓደራት ነዘማ። እዜማ ተቅሪር እግል ሀሌ እግልናቱ ሳልሕ ሙሰ ወድ ሐቢብ ምኑ እግል ንታብዑ። ፈርዕ መራቀበት ከደማት አቅሊም ጋሽ በርካ ዲብ ከልከሎት ብቅል ወሔዋን ወፍገሪቱ ለረከዘ መሓደራት ዮም 21 ኦጎስት ዲብ ትስነይ እግል ናይ ሸቅል መሽተርከቱ ወሐረስቶት ሀባ። ለመሓደራት ዲብ ተረት ወከልከሎት ብቅል ፈህሞም እንደ ትወቀላ፣ እብ ኢቃኑንየት ገበይ እብ እም ሐጀር፣ 14፣ አዲበራ ወግርማይከ ለልአቴ እንታጅ ብቅል ወሔዋን ከምሰሌሁማ፣ ሕማማት መዐደይ ሕዱድ ናይ ሔዋናት ወአዝርአት ሐን መራቀበት እግል ልግባእ፣ እብ ነሻጥ እግል ልክደሞ ለአመመ ከምሰልቱ፣ በዐል መቅደረት ርዝቅ ሔዋን ወአዝርአት አሰይድ መኣዘ ንጉሴ ሸርሐ። ቄር ቃኑን ለልአተ ፈርያት ብቅል ወሔዋን ወእንታጁ ዲብ ዓፍየት ሙጅተማዕ ወድዋር ለልአተልዩ መሻክል ዓፍየት ወክስሐ ክቡድ ሰበት ቱ፣ ሙሽተርከት ጀሃት ወሐረስቶት እሊ እንደ ፈህመው፣ መሓፈዘት ወመራቀበት ትርድት እግል ሊደው እብ ተውሳክ ተሐሰበ። በዐል መቅደረት መራቀበት ዐማር ብቅል አሰይድ ሐድሽ ገብረ መስቀል እብ ተረቱ፣ ሕማም ሔዋናት ወመሻክሉ እግል ልትከረዕ እግል ልትነሰእ ምን ለወጅብ ምስዳራት ኦሮት ከልከሎት ክምቱ እንደ ሐበራ፣ ዓፍየት እንሱስ እግል ትደመን ለገብእ ጅህድ ፍገሪት ሰኔት እግል ትትረከብ ምኑ፣ ሰብ ንዋይ እብ በዐል ምህነት ለኢትቀረረ ዔማቱ ወብቅዔሁ ለኢተአከደ ደወ ምን መትነፈዕ መሓፈዘት እግል ሊደው፣ ሰብ ትጃረት ህዬ ምን እለ አፍዓል እግል ልትጀመሎ ትፋና። ሙሻርከት እብ ተረቶም ዲብ ግረህ አስማም ድድ ሀረሞ መትነፈዕ ትበዜሕ መጽእ ሰበት ሀላ፣ መራቀበት እግል ትግበእ ዲቡ፣ ከምሰልሁመ ለቦዘ አድውየት ዲብ ሸነኮቱ ለልትርኤ መትአካር እግል ልትሰያሕ ለልብል አራእ ቀደመው። ሙዲር ሙዲርየት ትስነይ አሰይድ ስዩም ገብረየሱስ እት ለቀደመያ ናይ ደንጎበ ከሊመት፣ ክሎም ናይ ሕኩመት ወናይ ሸቅል ሙሽተርከት ጀሃት፣ ቄር ቃኑን ለልአተ ብቅል ወሔዋን ወእንታጁ ለልአተልየ መደረት እንደ ፈህመው፣ ዲብ ራቀቦቱ እተ ገብእ ጅህድ ዶሮም እግል ልወቅሎ አትፋቀዳ። ሹክረን ሳልሕ ወድ ሐቢብ። ዲብ ብዕድ ከበር ምን ንትዐዴ፣ አቅሊም ዐንሰባ እብላ ለረከብናሁ እብላ ንሀበብ ሐንቴ ለትብል ስቅራት ገብእ ለህላ ናይ ስናት ምህሮ ከረም እግል ልተረድ ለአመመ ህድግ እት ዮም 20 ኦጎስት እት መዲነት ከረን ገብአ። ዲብለ መስኡሊን አፍርዓት ተዕሊም፣ መሕበር ወጠን ሸባብ ወደረሰ ኤረትርያ፣ ከምሰልሁማ ዲብ አድረሶት ለትፈረረው ደረሰ ለሻረከው ዲቡ ህድግ ለበርናምጅ ደረሰ ተጃርብ እግል ልክሰቦ አርወሐቶም ወመቅደረቶም እግል ለአምሮ ከምሰልሁማ ደማነት እት ኖስ እግል ልጠውሮ ሰዳይት ዐባይ ከምሰል ቡ ተሐበራ። ባቅዕ ደረሰ እግል ልትፈተሽ እብለ ገብእ ጅህድ ህዬ ደረሰ ድዑፍ እንዲ ኢኮን፣ ሓምቃም ከም ኢኮን እግል ልትአመር ከምሰል ቀድረ ትጌመማ። መስኡል ፈርዕ ምህሮ አቅሊም ዐንሰበ መምህር ክፍላይ ዐንደሚካኤል እተ ሀበየ ሐብሬ፣ ምህሮ ስናት ዲብ ዐድነ ታሪክ ረዪም ለቡ ሰበት ቱ ሐቆለ ሸርሐ፣ ለእጅትማዕ እብ ሰብ ምህነት ወእምራድ ኖስ ላቶም ደረሰ ለልትሀየብ ከደማት እግል ልተረድ እብለ ሰዴ መጃል ለለአትናይት አፍካር ከም ትረከበ ዲቡ አፍሀማ። መስኡል መሕበር ወጠን ሸባብ ወደረሰ ኤረትርያ አቅሊም ዐንሰበ ሰይድ አዛዚ በረኸትአብ እብ ጀሀቱ፣ ለሀለ ድዑፍ እንደ ተአመረ ሐል እግል ልርከብ ገብእ ለህለ ናይ ከረም ምህሮ ስናት እብ ደረጀት አቅሊም እተ ሐልፈ ሰነት ከምሰል አንበተ እንዴ ሐበረ፣ ለትረከበ ምኑ መናፍዕት እንደ ተሐፈዘ ለዐለ ነዋቅስ እግል ልትመም ዮም ዓመት እብ ገበይ ዋስዐት ገብእ ከምሰል ህለ ሸርሐ። ናይ ከረም ምህሮ ስናት እብ መዓወነት ውዛረት ተዕሊም፣ መሕበር ወጠን ሸባብ ወደረሰ ለገብእ በርናምጅ እት ገብእ፣ ዲብ ለትፋገዕ እብ ገበይ ተቅይር እግል ለአምጽኦ ገብእ ለህለ ክፈል ወራታት ደሪስ ወአድረሶት ቱ። ሐቆለ መትዓደይት እብ አክባር ካርጅ እግል አቅብለኩም ቱ፣ መታብዐትኩም አተላሉ። ዲብ አክባር ካርጅ እግል ንትዓዴ፣ ጃፓን ወግብለት ኮርያ ናይ አምን እቅትሳድ ዕላቀተን እግል ለአተርዳ አተፈቀያ። እሊ ለተሐበረ ርኢስ ግብለት ኮርያ ሚጂ ማንግዩት ዮም 23 ኦጎስት ዲብ መዲነት ቶክዮ ምስል ርኢስ ውዘራእ ጃፓን ሸጊሩ እሺባ እተ ወደዉ ህድግ ቱ። ክልኢቶም ለሜርሐት ናይ ደረጀት ውቅል ጎማት ዲብሎማስየት እግል ተአተላሌ፣ ከምሰልሁመ ዲብ ድፋዕ፣ አምን፣ እቅትሳድ፣ መጃላት ወብዕድ ለገብእ መዓወነት እግል ልተረድ ለአመማ አው ህዬ ዲብ መፋህመት በጽሐው። እምበል እሊ፣ ግብለት ኮርያ ትወድየ ለህሌት ትሉሉይ ጀርበ ምሳይላት ምን ለትመጽእ ፈርሀት እግል ልጋብህ ጅሁድ ሕበር ከምሰል ወዱመ ሕቡራም ህለው። ክልኢተን ለደውለት ምን ቻይና ለመጸን መታክል እግል ልጋብሀ ምስል አሜሪካ መዓወነተን እግል ለዓብየ ከም ጸንሐየ ለልትአመር ቱ። አሜሪካ ዲብ ግብለት ኮርያ ወጃፓን ሐድ 8000 ዴሽ ወዐስሮታት መራክብ ሐርብ ወአምኣት ጣኢራት እት ፍርርት ከምሰል ህሌት ተቃሪር ለሐብሮ። ቻይና ዝያድ 165 ቢልዮን ምትር ኩባ ለልትዋገም አርዛቅ ጠቢዐት ጋዝ ከም ረክበት ናይ ሕኩመት ሸሪከት ለዐድ ዮም 22 ኦጎስት ሐበረት። እሊ ሐዲስ ለትረከበ ዕቁር አርዛቅ ዲብ ምግባይ ክፈል ቻይና ምስል መንጠቀት ሁቡይ ዲብለ ለልአትራክብ ምድር ምን 3300 አስክ 5500 ምትር ቆሪናት ለገብአ ታያን ከምሰል ትረከበ ልትሐበር ህላ። እብ ሰበብላ ሕቡሉክ መካሪት ምድር ናይለ አካን ወራታት ታያን መታክል ከም ዐለ እግሉ ሐቆለ ሐበረው መመቅረሐለት ወጠንየት ሸሪከት ፕትሮል ቻይና ሕቡራም ህለው። እሊ ለትረከበ ዕቁር አርዛቅ ዲብ ስትራቲጅያ ዐማር ጣቀት ደውለት ዐቢ ምስዳር ገጽ ቀደም ከምቱ ውዛረት ጣቀት ቻይና ሕብርት ህሌት። እሊ አው ምን እሊ አርዛቅ እሊ እት ምግባይ ጌማም እት ክል አምዕል ዝያድ 323,000 ምትር ኩባ ተዕዲን ጠቢዐታይ ጋዝ እግል ልግባእ ከምሰል ቀድር ጌመመው። እሊ ተጠውራት እሊ ቻይና ጠቢዐታይ ጋዝ ዲብ ታያን ባጽሐቱ ለህሌት መቅደረት ለለአርኤ ከምቱ ሰብ መቅደረት ለመጃል ለሐብሮ። ዴሽ ኒጀር ዲብላ ወደየ ዐመልያት ጣኢራት ውቁል ቃኢድ ሐሽም እርሃብ ቦኮ ሐራም ከም ቀትለት ዮም 22 ኦጎስት ዲብላ አፍገረዩ ሸርሕ ሐበራ። እሊ እብራሂም መሐሞዳ ለትበሀላ አስል ናይጄርያ ለቡ እርሃቢ፣ ቀደም 13 ሰነት ዲብ ቦኮ ሐራም ለተዐጠቀ እት ገብእ፣ ምን ማዮ ሰነት 2021 እንደ አንበተ ሜርሓይ ሐሽም ጋብእ ከምሰል ጸንሐ ለልትሐበር ቱ። ለዲብ ካሜሮን፣ ናይጄርያ፣ ጫድ ለልትሓደድ ድዋር ምሒጥ ጫድ ለገብአት ዐመልየት ብዝሓም አንፋር ሐሽም እርሃብ ከምሰል ቀተለው ወከምሰሉመ ብዝሓም ከምሰል ተሓከረው ወሙምተለካት ደማር ከምሰል ጀረ ዲቡ ዴሽ ኒጀር እብ ተውሳክ ሐበራ። ምናተ ሐሽም እርሃብ ቦኮ ሐራም ለቀድየት እበ ከስስ እስክ እለ ለሀበዩ ሸርሕ ይህላኒ። ቦኮ ሐራም ምን ሰነት 2009 ዲብ ናይጄርያ ወግዋሪሀ ላተን ድወል እብለ ወደዩ ህጁማት ዝያድ 36,000 ነፈር ልትቀተሎ እት ህለው ዝያድ 3 ሚልዮን ምን አብያቶም ከምሰል ሸዕተሮ ተቃሪር መነዘመት ምጅልስ ቅራን ለሐብሮ። ምስል ምሒጥ ጫድ ለልትሓደድ ድወል መባኒ ቅወት እርሃብ እግል ልደምራ ናይ ሕበር ወቅት ዐስከርየት እንደ አሰሰያ ፊራሮ ዐስከርየት ምን ለትአሰሳ መደት ረያም ምንመ ወደያ እስክ እላ ከም ኢተዐወተያ ልትሐበር ህላ። አክባር እንዴ ነአተምም፣ አርእስ አክባር እንዴ ደገምነ ንሳረሕ ምንኩም። እዳረት አቅሊም ምግብ አንፋረ እብ ምህነት አድሐረት። ፈርዕ ከደማት መራቀበት አቅሊም ጋሽ በርካ መሓደራት ከልከሎት ብቅል ወሐይዋናት ወዳ። እት አቅሊም ዐንሰባ ናይ ከረም ምህሮ ስናት ለከስስ ህድግ ገብአ። ጃባን ወግብለት ኮርያ ዕላቀተን እግል ለአተርዳ አተፈቀያ። ቻይና ዕቁር አርዛቅ ጠቢዐታይ ጋዝ ከም ረክበት ሸርሐት። ወዴሽ ኔጀር ውቁል ቃእድ ሐሽም እርሃብ ቦኮ ሐራም ከም ቀትለ ሐበራ። እግለ መታብዐትኩም ዲብ ሐምድ እግል ዮም ለዳለ አክባር ቀበት ዐድ ወካርጅ ዲብ እለ ታመም ለብጃቸ እግል ሳረሕ ምንኩም ትምሴት ኬር ወበርከት ምስል ለተለ በርናምጃትና።